ໂອ້ໂຫ ທຸກຄົນ ນີ້ຄືບັນຍາກາດຢູ່ທີ່ຕະຫຼາດທ່າຕຽນເນາະທຸກຄົນເນາະ. ກະຊິມີຫຼາຍຄົນຄອມເມັນມາວ່າ ທຳໄມຕ້ອງເອົາໂຕະມາວາງໄວ້ຕົງທາງເດີນດ້ວຍ ນີ້ທຸກຄົນ ປະມານນີ້ເນາະ. ແຕ່ວ່ານັກທ່ອງທ່ຽວນີ້ກະຫຼາຍອີ່ຫຼີເດ້ທຸກຄົນ ຍາມເຮົາເດີນໄປເດີນມາເນາະທຸກຄົນເນາະ ມັນກະເຮັດໃຫ້ພື້ນທີ່ໃນການເດີນແຄບລົງເນາະທຸກຄົນ. ອັນນີ້ກໍຄືບັນຍາກາດຢູ່ທີ່ຕະຫຼາດທ່າຕຽນ ຈັ່ງຊີ້ນະ ຄົນຫຼາຍເດ້ທຸກຄົນ. ນັກທ່ອງທ່ຽວຕ່າງຊາດນີ້ທີ່ຂ້າມມາແຕ່ຝັ່ງວັດອະລຸນເນາະ ກໍຈະເດີນໄປໂຊນກາງແບບນີ້ເລີຍທຸກຄົນ ເຮັດໃຫ້ພື້ນທີ່ໃນການເດີນນີ້ມັນແຄບລົງນະ. ແຕ່ວ່າກໍຊິມີຈຸດທີ່ໃຫ້ນັກທ່ອງທ່ຽວຕ່າງຊາດນີ້ໄດ້ນັ່ງທານອາຫານກັນເນາະທຸກຄົນ ກໍຄືຝັ່ງດ້ານນີ້ ພື້ນທີ່ຕົງນີ້ກໍຊິກວ້າງເນາະທຸກຄົນ. ເມື່ອກ່ອນນີ້ຕົງນີ້ນີ້ເປັນທາງເດີນເດ້ທຸກຄົນ ບໍ່ມີໂຕະ ບໍ່ມີເກົ້າອີ້ມາວາງໄວ້ເນາະ ແຕ່ວ່າຕອນນີ້ນີ້ເພິ່ນເອົາເກົ້າອີ້ມາວາງໄວ້ປະມານຫ້າຫົກໂຕເນາະທຸກຄົນ.